ཉན་ཐོང་ཁང་གི་ཏེ་ལ་དྭགས་སི་གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་གནས་ཚུལ་གུན་དང་པོ་ང་པད་མ་རུན། ཚང་མའི་སང་སྔོན་ལ་གནས་ཚུལ་ཁག་ཆ་གུན། ཁམས་བདེ་ལས་ཁུངས་ལ་དེ་རིང་གླེ་རྫོང་ངི་སེམ་པལ་161་སླེབས་མཁན་ཚང་མ་ནེ་གེ་ཊིབ་བིང་ཏེ་ནོག། ལ་དྭགས་གཞུང་མངའ་སྡེ་ལེཕ་ཊེ་ནེན་ཊ་ག་ཝར་ནར་རི་ལབ་སྟོན་པ་ཨུ་མང་ན་རུ་ལའི་མོ་བཱའིལ་ཨེབ་ DSEL Online Education འགོ་འཛུགས་རྟེན་འབྲེལ་མཛད་དེ་ནོག། ཡང་ལྡི་ལི་ཅན་དི་གར་དང་ཁ་ཆུལ་ནེ་ནད་པ་སྦྱིན་ཏེ་18་དང་རོགས་བྱེད་པ་12་དེ་རིང་གནམ་གྲུ་བརྒྱུད་དེ་གླེ་ཁྱོངས་ཏེ་ནོག། ཀ་ས་ད་གནས་ཚུལ་གུན་ཞིབ་གསལ་དང་མཉམ་པོ། ཁམས་བདེ་ལས་ཁུངས་སི་མི་ཌི་ཡ་བུ་ལེ་ཊིན་སྤེལ་མཁན་ནི་ནང་ང་ལ་དྭགས་གཞུང་མངའ་སྡེ་ནང་ང་ཀོ་ཝིཌ་19ནི་ནད་པ་ལྔ་ཡོད་མཁན་ཚང་མའི་ཁམས་བདེ་གནས་ལུགས་འཇོག་བདེ་མོ་ཡོད་དེ་ནོག། ཁམས་བདེ་ལས་ཁུངས་ལ་མདང་སེམ་པལ་161གི་རི་པོརޓ་སླེབས་མཁན་ཚང་མ་ཀོ་རོ་ན་བཱའི་རས་སི་ནད་འབུ་སྦྱར་ཏེ་མེད་མཁན་ཡང་ན་ནེ་གེ་ཊིབ་བིངས་ཏེ་ནོག། འི་སེམ་པལ་ཚང་མ་གླེ་རྫོང་ནེ་ནོག། ལ་དྭགས་གཞུང་མངའ་སྡེ་ལེཕ་ཊེ་ནེན་ཊ་ག་ཝར་ནར་རི་ལབ་སྟོན་པ་ཨུ་མང་ན་རུ་ལའི་མོ་བཱའིལ་ཨེབ་ DSEL Online Education འགོ་འཛུགས་རྟེན་འབྲེལ་མཛད་དེ་ནོག། འི་ཨེབ་བརྒྱུད་དེ་འཛིན་གྲྭ་དང་པོ་ནེ་དགུ་པ་ཚུགས་པའི་སློབ་ཕྲུག་གུན་ལ་སློབ་སྦྱོང་སལ་ཅེས་ཨིན་ནོག། ཡང་ཀ་ན་ས་གུན་ལ་ཨིན་ཊར་ནེཊ་རི་ཞབས་ཏོག་མེད་དེ་ན་ས་གུན་ཚུགས་པ་ལ་ཀོན་ཊེནཊ་གུན་བཀལ་ཏེ་བཏང་ཅེས་ཨིན་ནོག། And find various ways of reaching. You can also consider, I don't know whether you can give some kind of offline kind of content, how it can be given. Maybe you have to think about that also, how it can be sent to students, because with this situation, unfortunately, you know, we are not in sync with the rest of the country. तो वहाँ तो holidays are to come, but here this is a very important part of the academic session for us. And we'll have to find some ways, because, I mean, ultimately, ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་ལེ་སྡེ་དཔོན་གཞོན་པ་ཚེ་རིང་བསམ་གྲུབ་དང་འཛིན་སྐྱོང་དཀོན་མཆོག་བསྟན་འཛིན་དང་མཉམ་པོ་SNM་སྨན་ཁང་ངི་གཟིགས་སྐོར་མཛད་དེ་དེ་རིང་སྔ་ཏོག་ག་དམག་མིའི་གནམ་གྲུ་བརྒྱུད་དེ་ལྡི་ལི་ཅན་དི་གར་དང་སྲི་ན་གར་ནང་ང་ཁ་ཏེ་ཡོད་མཁན་ནད་པ་ཕིངས་ཏེ་ཁྱོང་མཁན་གུན་དང་ཐུག་ག་མཛད་དེ་ནོག། ཁོང་ངི་ནད་པ་གུན་མགྱོགས་པ་རྒྱལ་ཅེས་སི་ཨིས་སྨོན་བཟང་པོ་མངོན་བཅོ་མཛད་དོག། ཡང་རྫོང་དཔོན་གཞོན་པ་དང་SNM་སྨན་ཁང་ངི་མེ་ཌི་ཀལ་སུ་པར་ཨིན་ཊེན་ཌེནཊ་གུན་ལ་ཁོང་གུན་ལ་ཁམས་བདེ་ཞབས་ཏོག་རྒྱལ་ལ་སལ་ཅེས་སི་བཀའ་སལ་ཏེ་ནོག། ནད་པ་18་དང་ཁོང་ང་རོགས་མཛད་མཁན་12་བསྡོམས་མི་ཟླ་30་དེ་རིང་དམག་མིའི་གནམ་གྲུ་བརྒྱུད་དེ་གླེ་ཁྱོངས་ཏེ་སྟིང་ནེ་SNM་སྨན་ཁང་ངི་ནང་ང་བཅུག་སྟེ་ཁོང་གུན་ནི་ཀ་ནེ་ཀོ་ཝིཌ་19་ཊེསྚ་ཏི་ཕིའ་སེམ་པལ་ལེན་ཏེ་ནོག། ཡང་འི་ནང་ནེ་ནད་པ་སྦྱིན་ཏེ་གཅིག་གཅིག་ICU་ནང་ང་སྨན་བཅོས་ཏི་ཕིའ་བོར་ཏེ་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་ཀའུན་སིལ་སེ་ཀྲེ་ཊ་རི་ལས་བྱེད་པ་དང་རྫོང་ངི་སབ་སེན་ཊར་སོ་སོའི་ཀ་ཕྱག་ལས་མཛད་དེ་ཡོད་མཁན་ལས་བྱེད་པ་གུན་ལ་MPJTN Cares Initiative ནང་ལོགས་ཀ་ཧེནྜ་སེ་ནི་ཊའི་ཛར་བགོས་ཏེ་སལ་ཏེ་ནོག། འི་སེ་ནི་ཊའི་ཛར་གུན་BJP་གླེ་ཡན་ལག་གི་ཁྲི་པ་རྡོ་རྗེ་དབང་ཕྱུག་དང་ཀར་གིལ་ཡན་ལག་གི་ཁྲི་པ་མོ་ཧམ་མད་ཨ་ལི་མ་ཇཱዝ་དང་ཨེག་ཛི་ཀིའུ་ཊིབ་འཐུས་མི་གུན་ནི་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་ཁམས་བདེ་སྐོར་རི་འཛིན་སྐྱོང་ཕེ་རོዝ་ཨེ་མད་ཁཱན་ནི་ཕྱག་ག་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོዝ་ཨེ་མད་ཁཱན་བཞུགས་ཏེ་ཡོད་དུས་ལྟ་ད་མཛད་དོག། འི་དུས་སྡེ་དཔོན་ནི་ལ་དྭགས་སི་MP་འཇམ་དབྱངས་ཚེ་རིང་རྣམ་རྒྱལ་ལ་ཀོ་ཝིཌ་19ནི་ནད་ཡམས་མི་བྱས་ཏེ་གནས་ལུགས་བྱུང་སྟེ་ཡོད་དུས་གདོང་ལེན་ཅོ་ཅེས་ལ་ཕྱག་ལས་མཛད་དེ་ཡོད་མཁན་གུན་ལ་བསྟོད་པ་མཛད་དོག། मास्क और जो भी रिलेटेड जो इक्विपमेंट्स है आपका कोविड-19 के, वो यहाँ पे उन्होंने डोनेट किया है करगिल डिस्ट्रिक्ट के लिए। तो मैं अपनी तरफ से और पूरे काउंसिल की तरफ से एमपी साहब का बहुत ही मशकूर और ममनून हूँ कि उन्होंने इस चीज़ को एहसास करते हुए दोनों डिस्ट्रिक्ट में बराबर जो है यहाँ पे हेल्थ वर्कर्स के लिए जो इक्विपमेंट्स यहाँ प्रोवाइड किया है, उसके लिए हम बहुत मशकूर हैं। और करगिल के बीजेपी दोनों मिलकर हमारे एमपी साहब ने एक अपना स्पेशल इनिशिएटिव लेकर यहाँ के front line warriors से, कोविड-19 के वॉरियर जो ज़्यादातर हेल्थ डिपार्टमेंट से ताल्लुक़ रखते हैं, उनके लिए हमने सैनिटाइज़र बांटने ले आए हैं। फर्स्ट फेज़ में हम सैनिटाइज़र्स सिर्फ ये मेडिकल जो सेंटर्स है उनके लिए लाए हैं, 5-5 लीटर सबके लिए। और वो ईसी हेल्थ और सीएमओ सब यहाँ उन तक पहुँचाएंगे। और दूसरा फेज़ में हमारा प्लान है कि कंटेनमेंट जोन जहाँ भी है उनके फैमिली वाइज हम उनको सैनिटाइज़र और फेस मास्क पहुँचाएंगे। कोरोना वॉरियर्स हैं, जो front line workers हैं, उनके लिए जो सैनिटाइज़र वहाँ से भेज दिया है, हम बहुत ही मशकूर हैं कि इस टाइम उन्होंने जो इनिशिएटिव लिया MP care initiative के नाम से, और ख़ासकर हमारे ज़िले में जितने भी front line workers हैं, चाहे हेल्थ डिपार्टमेंट से हो, चाहे हमारे पुलिस डिपार्टमेंट के हो, चाहे बाकी डिपार्टमेंट से हो, हम सबको सलाम करते हैं, सबको अज़ तहे दिल हमारा उनको शुक्रिया अदा करते हैं। और ལ་དྭགས་རང་སྐྱོང་ཚོགས་པའི་མི་གྲངས་ཉུང་ངུའི་སྐོར་ལ་འཛིན་སྐྱོང་མུམ་ཏཱཛ་ཧུ་སེན་ནི་ཆུ་ཤོད་གོང་མ་དང་ཆུ་ཤོད་འོག་མ་ཀོན་ཊེན་མེན་ཊ་གནས་སའི་ནང་ང་ཡོད་མཁན་གྲོང་པ་གུན་དང་ཆུ་ཤོད་ཡུལ་ལྡན་ནི་ཁམས་བདེ་སོ་ན་སི་ཕི་ཡ་ཧེན་ཌ་སེ་ནི་ཊའི་ཛར་དང་མཱསཀ་བགོས་ཏེ་སལ་ཏེ་ནོག། འི་བོ་MPJTN Cares Initiative ནང་ལོགས་ཀ་སལ་ཏེ་ནོག། འཛིན་སྐྱོང་མུམ་ཏཱཛ་ཧུ་སེན་ནི་ཆུ་ཤོད་ས་གནས་སི་མི་མང་གུན་ནི་ཚབ་ཞུས་ཏེ་ཀོ་ཝིཌ་19ནི་ནད་ཡམས་ནི་གདོང་ལེན་ཅོ་ཅེས་ལ་ལ་དྭགས་སི་MP་འཇམ་དབྱངས་ཚེ་རིང་རྣམ་རྒྱལ་ལི་ཕྱག་ལས་གུན་ལ་བསྟོད་ད་མཛད་དོག། ལ་དྭགས་སི་ཕིའ་ཌོ་མི་སའིལ་ལི་ཁྲིམས་ཤིག་ཁྱོང་ཅེས་སི་དོན་རྩའི་སྐོར་ལ་ལ་དྭགས་ཊེ་རི་ཊོ་རི་ཡལ་ཀོང་རེས་ལ་དྭགས་ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊིའི་འགོ་སྐྱོང་གུན་ནི་སྡེ་ཞིག་གི་ལ་དྭགས་གཞུང་མངའ་སྡེ་སྤྱིའི་ཕན་བདེ་དྲུང་ཡིག་རིག་འཛིན་བསམ་འཕེལ་ལ་ཕྱག་བྲིས་ཤིག་བྲིས་མཛད་དེ་ནོག། ཀོང་རེས་སི་འགོ་སྐྱོང་ཚེ་རིང་བསམ་འཕེལ་བཀྲ་ཤིས་ཚེ་བརྟན་གུན་ནི་ཟུང་འབྲེལ་ལི་ཡི་གེ་ནང་ང་ཇེ་&ཀེ་རི་ཨོར་ག་ནའི་ཟེ་ཤན་ནི་ཁྲིམས་གྲངས་34དང་ལས་མེད་ཀ་ལེན་ཅེས་སི་ཁྲིམས་སི་ནང་ང་ཇམ་མུ་ཁ་ཆུལ་ལི་ཕིའ་ཁྲོམ་མིའི་སྐོར་ལ་ཁྲིམས་གསལ་པོ་བཅོས་ཏེ་ཡོད་མཁན་ཙོགས་ལ་དག་ས་ཚུགས་པ་ལ་དྭགས་སི་ཕིའ་ཁྲོམ་མིའི་ཁྲིམས་ཁྱབ་བསྒྲགས་མ་མཛད་ད་ཡོད་མཁན་བོ་ཙམ་ཉན་མགྱོགས་པ་ཁྱབ་བསྒྲགས་བཅོ་ཅེས་ལ་ཞུ་བ་ཕུལ་ཏེ་ནོག། འགོ་སྐྱོང་གུན་ནི་ཨེ་པྲིལ་ལི་ཚེས་23ལི་ཞག་ག་ལ་དྭགས་གཞུང་མངའ་སྡེ་ཕིའ་ལས་མ་ཤིས་ཏེ་བོར་ཅེས་ལ་ཁྲིམས་ཁྱབ་བསྒྲགས་བཅོས་ཏེ་ཡོད་མཁན་ནི་ཕན་ཐོགས་ལ་དྭགས་པ་གུན་ནི་ལེན་ཅེས་ལ་ཌོ་མི་སའིལ་རུལས་ངོ་སྤྲོད་བཅོ་ཅེས་ལ་ཤུགས་སྐྱེད་པ་མཛད་དེ་ནོག། ཀོ་བིཌ་19ནི་ནད་ཡམས་མི་བཞག་སྟེ་ཡུལ་གང་པོའི་ནང་ང་ལོག་ཌའུན་བཅོས་ཏེ་ཡོད་མཁན་ནི་བཞག་སྟེ་མི་མང་གུན་ལ་སྨན་ཐེ་ཏེ་དགོས་རིགས་ཁག་ཅན་ནི་ཅ་ལག་གུན་ཐོབ་ཅེས་སི་ནང་ང་དཀའ་ལས་བྱུང་ཡོད་མཁན་གུན་སེལ་ཅེས་ལ་གཞུང་རྩིས་གྲ་སྒྲིག་པ་དང་མཉམ་པོ་སྒེར་རི་ཚོགས་པ་གུན་གྱེན་ལ་བིངས་ཏེ་མི་མང་གུན་ལ་རོགས་སྣ་ཚོགས་ཤིག་སལ་ལེན་ཅིག་བཏང་ནོག། ཨིན་ན་ཙོགས་ལ་ཧེལཔ་ཨེཇ་ཨིན་ཌི་ཡའི་ཕྱོགས་ནེ་དེ་རིང་མཁར་ནག་གླིང་ངི་ནང་ང་དགོས་འདོམས་ཅན་གུན་ལ་དང་དགུང་ལོ་སྐྱོད་མཁན་གུན་ལ་དགོས་རིགས་ཁག་ཅན་ནི་ཅ་ལག་གུན་རྫོང་དཔོན་ས་ཆེན་གོ་མ་བཞུགས་ཏེ་ཡོད་དུས་སལ་ཏེ་ནོག། ཏེ་ནེ་ཧེལཔ་ཨེཇ་ཨིན་ཌི་ཡའི་ཕྱོགས་ནེ་ཏེ་ནེ་མཁར་ནག་གླིང་ཀ་ཏེ་ནེ་ང་ཞའི་མི་མགོ་45ཏེ་ནེ་ར་ཤན་ཅིག་ད་ང་ཏང་ཚང་མ་ལ་དག་ས་མཁྱེན་མཁྱེན་པ་ནོག། ཏེ་ནེ་ལགས་མེན་པ་འཛམ་བུ་གླིང་འདི་ན་ཏེ་ནེ་ཀོ་རོ་ན་ཟེར་ཁན་ནི་ཏེ་ནེ་ནད་ཅིག་ཡོང་ས་སོང་ན་ཏེ་ནེ་ཧེལཔ་ཨེཇ་ཨིན་ཌི་ཡའི་ཏེ་ནེ་དག་ས་ཨིན་ན་ལེ་ཞིག་ཏུ་མེན་པ་འཛམ་བུ་གླིང་ན་ཏེ་ནེ་ཨིན་ན་ཙོགས་ལ་ར་ཤན་ཧེལཔ་ཨེཇ་ཨིན་ཌི་ཡའི་ས་ལ་སྐྱོད་དེ་ཡོད། སྐྱོད་པ་ཏོ་ཊལ་ལགས་པ་ང་ཞའི་མི་མགོ་300ཞིག་གི་ཏེ་ནེ་ཊར་གེཊ་ཨིན། སོང་པ་དེ་རིང་ང་ཞའི་ཨི་ཀ་ཏེ་ནེ་མཁར་ནག་པ་ཏེ་ནེ་ཌི་སི་སབ་སྐྱོད་ཞུས་ཏེ་ཌི་སི་སབ་ཕྱག་ན་ཏེ་ནེ་ང་ཞའི་མི་མགོ་45ཏེ་ནེ་མཁར་ནག་གླིང་པའང་ལ་སལ་ཏེ་ཀ་གུན་ཏེ་ནེ་ཅི་ག་ཟབ་ཏུང་ཕྱོགས་ན་མ་ན་འུ་ཐུག་ཡོད། ཏེ་ནེ་ཏེ་གུན་ཡང་འུ་ནེ་སྐྱོད་ཀ་ནེ་ཨ་བི་ལེ་མེ་མེ་ལེ་གུན་ལ་ཏེ་ནེ་ནང་མ་སྐྱར་ཏེ་ཏེ་ནེ་ཧེལཔ་ཨེཇ་ཕྱོགས་ན་ཏེ་ནེ་སལ་ཅེས་སི་ང་ཞའི་འཆར་གཞི་ཡང་ཡོད་པིན། ཏེ་ན་ཧེ་ས་བེ་ཏེ་ནེ་དེ་རིང་ཏེ་ནེ་ལོག་ཌའུན་བེ་བཞག་སྟེ་ཨི་ཀ་ལེབ་མ་ཐུབ་པ་སང་ན་ཏེ་ནེ་ང་ཞའི་སོ་ཤལ་ཌིས་ཊེནས་བཅོས་ཏེ་ཏེ་ནེ་ནང་མ་ནན་ཏེ་ཏེ་ནེ་ང་ཞའི་ཚིག་ཚིག་ཚིག་ལ་ཏེ་ནེ་ཨིན་ན་ང་ཞའི་ཏེ་ནེ་ཅི་ག་སལ་ཏེ་ཏེ་ནེ་ཨིན་ན་ང་ཞའི་ཏེ་ནེ་འབྲས་ཀི་ལོ་5་པག་པེ་ཐུག་པ་ཏེ་ན་ཙོགས་ལ་མར་ནག། ལ་དྭགས་གཞུང་མངའ་སྡེ་སྒམ་ཡུལ་ཡར་རྒྱས་ལས་ཁུངས་སི་ངེས་སྟོན་པ་ཏཱ་ཧིར་ཧུ་སེན་ནི་ཀར་གིལ་རྫོང་ངི་ནང་ང་ཡར་རྒྱས་སི་ལས་སི་འགྲུལ་ལེན་ཡོད་མཁན་གུན་ནི་གཟིགས་རྟོག་མཛད་ཏོག། ཨི་ཏུས་ཁོང་ངི་ཨེམ་ཇི་ན་རེ་གའི་ལས་འགྲུལ་ལེན་ཡོད་མཁན་གུན་ནི་གཟིགས་རྟོག་ལེན་ན་མཛད་ཏོག། ཨི་ཏུས་ཁོང་དང་མཉམ་པོ་ཀར་གིལ་རྫོང་ཁག་གི་ལྡན་ནི་པན་ཅ་ཡད་དི་དཔོན་པོ་ཨེ་སི་ཌི་གུ་ལམ་མོ་ཧམ་མད་དང་ཌི་པི་ཨོ་ཤ་བིར་ཧུ་སེན་གུན་བཞུགས་ཏེ་ཡོད་པིན་ཞུ་རུག། དེ་རིང་འཛམ་གླིང་སྤྱིའི་ཟླ་ནི་ཀ་ཀླད་པའི་ཞག་གི་སྐབས་ལ་དྭགས་གཞུང་མངའ་སྡེ་སྒམ་ཡུལ་ཡར་རྒྱས་ལས་ཁུངས་སི་ངེས་སྟོན་པའི་ཀླད་པ་གུན་ལ་གཞུང་རྩིས་གྲ་སྒྲིག་པ་དང་ཁམས་བདེ་ལས་ཁུངས་སི་ལོག་ཌའུན་ནི་རིང་ལ་དང་ཀོ་བིཌ་19ནི་ནད་ཡམས་སི་གདོང་ལེན་ཅོ་ཅེས་ལ་བཀའ་ཁྱབ་སྤེལ་ཏེ་ཡོད་མཁན་གུན་ལག་ལེན་ནང་ང་ཁྱོང་དགོས་མོལ་ཏོག། ཝར་ཀརས་ཌེ་ཟེར་ཞིང་། དེ་བོ་ཡ་ཡུ་རོབ་ཀུན་ནི་ནང་པུ་ར་ནེ་ས་ནི་དོ་རེ་ནང་སི་པྲིང་ཕེས་ཊི་ཝལ་བོ་ཕརསྚ་མེ་ཡ་སི་ཊཱར་ཁོ་ནི་སྟོན་འདུག་པིན། དེ་ས་ཅིག་ཀ་ཕརསྚ་མེ་ཡང་ཟེར་འདུག་ཡ་མེ་ཌེ་ཡང་ཟེར་འདུག་ཡ་ལེ་བར་ཌེ་ཡང་ཟེར་འདུག་ཨིན་ཊར་ནེ་ཤ་ནལ་ལེ་བར་ཌེ། དེ་ནས་འདི་སྐོར་ལ་དེ་རིང་ང་ཅག་ཨེ་སི་ཌི་ས་ཧེབ་འདི་ཀ་ན་བི་ཌི་ཨོ་འདི་ཀར་གིལ་ཡང་འདི་ཀ་ན་ཨེག་ཟི་ཀིའུ་ཊིབ་ཨིན་ཇི་ནི་ཡར་གུལ་ཛར་ས་ཧེབ་ང་ཅག་སག་འདི་ཀ་ན་མིང་ཇི་ན་ཡ་དེ་ཨེ་ལ་ཀའི་ཁར་ཁོར་ཀུན་ལ་ང་ཅག་བཏང་སོང་། འདི་ཀ་ནི་ནེ་རེ་གེ་ལས་བེན་འདུག་ག་ཡ་ཁོ་ནི་དག་སེ་ལོག་ཌའུན་ནང་ཡ་གོ་མེན་ཊ་ཨོཕ་ཨིན་ཌི་ཡ་ཡ་ཌབ་ལིའུ་ཨེཆ་ཨོ་ཨེས་ཨོ་པི་གི་ཧི་སབ་བི་ཁོ་ནི་དེ་ལས་ཀུན་སོ་ཤལ་ཌིས་ཊེན་སིང་ཟེར་བེན་འདུག་ག་གོ་མེན་ཊ་འདི་ས་ང་ཅག་ལྟ་ད་ན་ང་ཅག་ཀར་གིལ་ལ་ནེ་རེ་གེ་ལས་ཀུན་བིལ་ཀུལ་རུ་རལ་ཌི་ཝེ་ལོབ་མེན་ཊ་མི་ནིས་ཊྲི་ཨོཕ་གོ་མེན་ཊ་ཨོཕ་ཨིན་ཌི་ཡའི་ཧི་སབ་ཡང་ཡ་དེ་ཀ་ཌའི་རེག་ཤན་དང་སེན་ཡུ་ཊི་ཨེཌ་མི་ནིས་ཊྲེ་ཤན་ཡི་དེ་ཧི་སབ་བི་ཀའང་ཡ་ལས་ཀུན་འགྲུལ་ཡིན་འདུག། བིལ་ཀུལ་མ་རི་ག་ལེ་ཀ་སོ་ཤལ་ཌིས་ཊེན་སིང་བཞག་སེ་ཡ་ལས་བེ་ཞག་གི་ཀ་ཆུ་ཁྱོང་སེ་དེ་ཀ་ས་བོན་ཨ་བོན་ཨིན་ཏེ་ཛམ་བ་སེ་དེ་ནི་དེ་ཀ་སེ་ནི་ཊའི་ཛར་རང་ཁྱོང་སེ་ལས་བ་སག་བེན་འདུག། ལ་དྭགས་རང་སྐྱོང་ཚོགས་པའི་སོ་ནམ་མི་སྐོར་རི་འཛིན་སྐྱོང་ཕུན་ཚོགས་བསྟན་འཛིན་ཤིང་ཏོག་བད་གེད་ལས་ཁུངས་སི་ངེས་སྟོན་པ་ཏྲི་ཝེན་དར་སིང་། ཤིང་ཏོག་བད་གེད་ལས་ཁུངས་སི་དཔོན་པོ་ཆེན་མོ་དང་ཌི་ཨེ་ཨོ་གུན་དང་མཉམ་པོ་ཀའུན་སིལ་སེ་ཀེ་ཊི་རི་ནང་ང་ཚོགས་པ་ཞིག་པོ་ད་མཛད་དེ་2020-21གི་སི་པེ་ཤལ་ཌི་ཝེ་ལོབ་མེན་ཊ་པེ་ཀེཇ་ནང་ང་མི་ཤན་ཨོར་གེ་ནིག་ཌི་ཝེ་ལོབ་མེན་ཊ་ཕི་ཡ་པེ་ནེ་ཀིར་མོ་བྱེ་བ་500གཙོ་གཞུང་ངི་སྣང་བ་སལ་མཁན་བོ་དུས་སི་ཀ་ལག་ལེན་ནི་ནང་ང་ཁྱོང་ཐུབ་ཅེས་ལ་འཆར་གཞི་གུན་ནི་སྐོར་ལ་གསུང་གྲོས་མཛད་དེ་ནོག། ཀར་གིལ་རྫོང་དཔོན་བ་སིར་ཨུལ་ཧག་ཅོ་དྷ་རི་མི་མང་གུན་ལ་རམ་ཛན་ནི་ཟླའི་རིང་ལ་འཛོམས་མ་མི་མཛད་ཅེས་མ་སྗིད་གུན་ནི་ནང་ང་མི་མ་སྐྱོད་ད་རང་རང་སོ་སོའི་ཁང་པ་བཞུགས་ཏེ་ཉི་མ་མཛད་ཅེས་ལ་ཞུ་བ་ཕུལ་ཏེ་ནོག། मेरी पब्लिक से इस रमज़ान के महीने में यही अपील है कि आप जो है वो गैदरिंग बिल्कुल ना करें और जो हमारी मसाजिद जितनी भी हैं उनमें ना आएं, अपने घरों में ही रह के इबादत करें, क्योंकि ये ऐसी वबा है कि ये contact to contact जो है वो फैल रही है, एक दूसरे के मिलने से फैल रही है। तो हम जितना इस चीज़ पे कंट्रोल करेंगे उतना हमें इस बीमारी से लड़ने का जो है वो आसानी से मौका भी मिलेगा और हम इसमें कामयाब भी हो जाएंगे। तो मेरी यही अपील है कि आप ज़्यादा से ज़्यादा घरों में रहें, अपनी इबादत घरों में करें, किसी किस्म की कोई गैदरिंग या पब्लिक प्लेस में आना या इन चीज़ों का जो है वो परहेज़ करें। जब तक कि कोई ज़रूरी ना हो, जब तक कोई इमरजेंसी ना हो, तब तक जो है अपने घरों से ना निकलें। མདང་དེ་རིང་ང་འཇིག་རྟེན་གང་པོའི་ནང་ང་ཀོ་བིཌ་19 ནད་ཡམས་རྒྱས་སེ་ཡོད་དེ་ནོག། ཡང་རྒྱ་གར་གང་པོའི་ནང་ང་ལོག་ཌའུན་བཅོས་ཏེ་ཡོད་མཁན་བེ་ཇས་ཏེ་ཧི་མ་ཅལ་པྲ་དེཤ་སི་གནས་ཆེན་མཚོ་པདྨ་གནས་མཇལ་ལ་སྐྱོད་མཁན་ལ་དྭགས་པ་160ལྷག་ཙམ་ཁ་ཏེ་ཡོད་དེ་ནོག། ཡང་ཁོང་ཀུན་ལ་ལ་དྭགས་གཞུང་མངའ་སྡེ་དང་རྒྱ་གར་གཞུང་ངི་ཕྱོགས་ནས་དག་ས་ཚུགས་པ་རོགས་རམ་ག་ཟུག་ཞིག་གང་མ་ལེབ་མཁན་ནི་ཧྲུག་ཞིག་ཡོད་དེ་ནོག། ཨི་ཁ་ཏེ་ཡོད་མཁན་མཇལ་མི་ལོ་དྲུག་ཐེ་ཏེ་ལ་དྭགས་པ་160འ་པེ་ནེ་ཀིར་མོ་1500བསྡོམས་འབུམ་2048་500འི་པེ་ནེ་རོགས་ལ་དྭགས་ཟངས་དཀར་སྟོང་སྡེ་དགོན་པའི་སྐྱིད་སྡུག་ཚོགས་པའི་ཕྱོགས་ནས་སལ་ལ་མཛད་དེ་ནོག། ནང་པ་ཆོས་སྐུལ་ཚོགས་པའི་ཕྱོགས་ནས་དེ་རིང་ནང་ངི་ལིཕ་ཊི་རེས་ཀིའུ་གཙོ་གནས་སི་ཀ་ཡོད་མཁན་ཁྱི་བ་ལང་བོང་བུ་རྟ་ཐེ་ཏེ་སེམས་ཅན་ཧྲ་ལེན་ཡོད་མཁན་གུན་ནི་ཕིའ་ཌེཌ་བོ་ཌི་10པགས་པའི་བུ་རི་གཉིས་ཐེ་ཏེ་དགོས་འདོམས་ཅན་ནི་ཅ་ལག་གུན་སལ་ཏེ་ནོག། ཟངས་དཀར་མར་པ་གླིང་སྟོང་སྡེ་དགོན་པའི་དགེ་འདུན་གུན་ནས་ཀོ་བིཌ་19ནད་ཡམས་མི་གདོང་ལེན་ཅོ་ཅེས་ལ་ཟངས་དཀར་SDM མི་ཕྱག་ག་པེ་ནེ་ཀིར་མོ་འབུམ་1,012,150སལ་ལ་མཛད་དེ་ནོག། ཡང་དགེ་འདུན་གུན་ནས་སྔོན་ནས་ཞག་ཁ་ཅིག་ནས་ཕར་ལ་ཨི་ནད་ཡམས་འཇོམས་ཅེས་སི་ཕིའ་སྨོན་ལམ་ཚོགས་ཏེ་ཡོད་དེ་ནོག། དེ་ན་ཙོགས་ལ་རེན་བོ་སྐུལ་ཟངས་དཀར་རི་ངེས་སྟོན་པའི་རེཌ་ཀྲོས་སོ་སའི་ཊི་ཟངས་དཀར་ཨེ་ཀའུན་ཊི་ནང་ང་པེ་ནེ་ཀིར་མོ་5,052སི་ཅེག་ཟངས་དཀར་SDM མི་ཕྱག་ག་སྟད་དེ་ནོག། ཟངས་དཀར་ཤ་སྒམ་གཞོན་ནུ་ཚོགས་པའི་ཁྲི་པ་བློ་བཟང་དོན་གྲུབ་པའི་དབུ་བཞུགས་སི་ནང་ང་སྡེ་ཟངས་དཀར་སྟོད་ཡུལ་ལྗོངས་སི་རན་ཏྲག་ཤ་ནས་ཨག་ཤོད་ཚུགས་པའི་སྒམ་ཡུལ་པ་གུན་ནི་ཕིའ་ཁ་རས་གོ་པ་གུན་ནི་ཕྱག་ག་སྟད་ད་མཛད་དེ་ནོག། ཨི་ན་གུན་དང་མཉམ་པོ་དེ་རིང་ངི་གནས་ཚུལ་ཐོན། ཇུ་ལེ།